ສະບາຍດີ ຕອນນີ້ເນາະ ເຮົາມາຢູ່ທີ່ຈູ່ໄຫ່ ປະເທດຈີນ. ທີ່ນີ້ເນາະ ອາກາດຈະຮ້ອນຫຼາຍໆ ຖ້າຜູ້ໃດມັກອາກາດຮ້ອນ ຫຼືວ່າມັກຊາຍທະເລ ດື່ມໄດ້. ຖືວ່າຜູ້ຄົນຢູ່ທີ່ນີ້ນະຫຼາຍໆ ຄົນມາທ່ຽວມາຊົມນາງສາວໄທ. ນີ້ເນາະ ຢູ່ຂ້າງຫຼັງບ່ອນຄູ່ມືຂ້ອຍນີ້ເນາະ ຄືນາງສາວໄທເນາະ. ດຽວເຮົາພາໄປເບິ່ງເນາະ ໄປເລີຍ Let's go. ໜຶ່ງ ສອງ ສາມ ເທີບັງໄຂ່ມຸກນະເທີ ໜຶ່ງ ສອງ ສາມ ໂອເຄຄ່ະ ມາ. ນີ້ເນາະ ເຮົາມາຢູ່ທີ່ໜ້າຫ້າງມໍ ຫ້າງມໍ ຫ້າງຊຸບເປີມາເກັດ ຢູ່ທີ່ຈູ່ໄຫ່ ຄົນມາຊົມກິລາໂອລິມປິກ ເຮົາເຂົ້າໄປເບິ່ງກັນ. ຕອນນີ້ເນາະ ເຮົາເຂົ້າມາເຖິງໃນຫ້າງສັບພະສິນຄ້າມໍ ຕອນກາງຄືນ 9 ໂມງ ເກືອບຈະ 10 ໂມງແລ້ວນະ ມີຄົນທ່ຽວຢູ່ ຢູ່ບ້ານເຮົາງຽບ. ເລເຊີໃຫຍ່ ໃຫຍ່ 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 ໃຫຍ່ຫຼາຍເຕີບ. ບໍ່ຮູ້ວ່າຈະລອກໄຫວບໍ່ ຈະລອກກັນ ອາໄສຮອດກັນສຳລັບຄລິບນີ້. ສຳລັບຄລິບນີ້ເນາະ ເຮົາກໍຊິຈົບພຽງເທົ່ານີ້ ລາກັນດ້ວຍພາບບັນຍາກາດພື້ນທີ່ພາຍໃນຫ້າງມໍກໍແລ້ວກັນ. ແລ້ວພົບກັນໃໝ່ໃນຄລິບໜ້າ. ສະບາຍດີ.